ປາດຕິໂທ ພີ່ນ້ອງ ລູກເຫັບຕົກຢູ່ປະເທດລາວ ພີ່ນ້ອງ ລູກໜຶ່ງປະມານ 7-8 ຂີດເນາະ. ປາດ ຫຼັງຄາຄືໄດ້ທະລຸເບິດ ພີ່ນ້ອງ ກະເບື້ອງຄືໄດ້ບຸນເບິດ ທັງໝູ່ບ້ານເນາະ ພີ່ນ້ອງເນາະ. ປາດ ລູກເຫັບຫຍັງຄືຄັກຄືແນ່ແທ້. ກະສະແດງຄວາມເສຍໃຈກັບປະຊາຊົນທີ່ຢູ່ໝ່ອງຫັ້ນເນາະ. ເບິ່ງກະເບື້ອງແຕກເບິດ ພີ່ນ້ອງເນາະ ແນວລູກໜຶ່ງກະຫຼາຍຂີດເນາະ ບໍ່ແມ່ນລູກນ້ອຍໆ ລູກສ່ຳກຳປັ້ນກຳປັ້ນ ພີ່ນ້ອງ ຫຼັງຄາໃສ່ຊິເຫຼືອເນາະ ໝຸ່ນເບິດ ພີ່ນ້ອງ. ຫຼາຍໆຄົນກໍເຂົ້າໄປຊ່ວຍເຫຼືອເນາະ. ເອົ້າ ບ່ອນຢູ່ບ່ອນນອນບໍ່ມີຫຍັງ ສູ້ໆກັນໄປເນາະ. ແຮງຈົນແຮງຊ້ຳເພິ່ນວ່າເນາະ ອອກມາຮ້ອງໄຫ້. ລູກໃຫຍ່ເພິ່ນຈຸໂປ່ງຈັງປາງເບິດເນາະ. ຝົນກະຕົກເດ້ພີ່ນ້ອງ ເຄື່ອງໃຊ້ໄຟຟ້າກະເສຍເບິດເນາະ ຖືກນ້ຳ.